ܒܫܦܩܬ ܕܐܠܗܐ ܐܕܝܘܡ ܩܡ ܗܝܪܢ ܡܟܡܠܚ ܠܗܐ ܚܠܡܬ ܕܐܢܝ ܐܪ̈ܙܐ ܐܠܗܝ̈ܐ ܕܝܢܐ ܦܓܪܐ ܘܕܡܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܕܗܘܝ ܚܘܣܝܐ ܩܐ ܟܠܢ ܕܝܘܚ ܓܡܝܥܐ ܠܐܟܐ ܩܐ ܫܩܠܚ ܠܗܘܢ ܒܗܝܡܢܘܬܐ ܕܟܝܬܐ. ܩܕ ܐܕܝܘܡ ܙܝܘܚܐ ܝܘܚ ܚܕܒܫܒܐ ܬܪܝܢܐ ܡܢ ܒܬܪ ܫܟܚܬܐ ܕܨܠܝܒܐ، ܝܥܢܝ ܡܫܟܚܬܐ ܕܨܠܝܒܐ ܩܕܝܫܐ، ܐܝܢܝ ܕܗܡܘܢܐ ܝܘܢ ܚܕ ܣܗܡܐ ܡܢܘܟܘܢ ܝܗܘܐ ܓܘ ܐܪܙܐ ܐܝܡܢ ܩܫܐ ܢܝܠܘܣ ܥܒܕ ܠܗ ܩܐ ܕܝܘܟܘܢ 13 ܒܝܪܚܐ ܕܝܗܘܐ ܥܐܕܐ ܕܨܠܝܒܐ ܡܪܢܝܐ. ܘܐܕܝܘܡ ܐܝܟ ܕܐܡܝܪܝ ܒܗܘܝܐ ܝܠܗ ܚܕܒܫܒܐ ܩܕܡܝܐ ܡܢ ܒܬܪ ܡܫܟܚܬܐ ܕܨܠܝܒܐ ܡܚܝܢܐ. ܘܐܘܢܓܠܝܘܢ ܝܢ ܡܫܚܕܬܐ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ. ܘܐܝܟ ܕܗܡܫܐ ܬܢܝܐ ܝܗܘܐ ܩܐ ܕܝܘܟܘܢ ܩܕ ܡܬܝ ܝܗܘܐ ܚܕ ܡܢ ܕܐܢܝ ܕܟܬܒ ܠܗ ܩܐ ܕܝܢ ܐܘܢܓܠܝܘܢ، ܝܥܢܝ ܐܢܓܝܠܐ ܕܝܗ ܒܠܫܢܐ ܥܒܪܝܐ ܝܢ ܐܪܡܝܐ ܝܢ Syriac. ܘܦܪܝܫܐ ܝܠܗ ܐܘܢܓܠܝܘܢ ܕܝܗ ܣܒܒ ܗܘ ܒܘܫ ܙܘܕܐ، ܗܘ ܥܡ ܠܘܩܐ ܒܟܬܒܐ ܝܢܐ ܒܘܫ ܙܘܕܐ ܒܣ ܕܐܢܫܘܬܐ ܕܝܫܘܥ ܡܫܝܚܐ. ܘܐܕܝܘܡ ܓܘ ܐܘܢܓܠܝܘܢ ܕܝܗ ܕܝܗܘܐ ܡܢ ܦܣܘܩܐ ܝܢ ܩܦܠܐܘܢ ܝܢ صحاح ܕ5، ܗܠܒܬ ܦܠܓܐ ܕ4 ܘܚܪܬܐ 5، ܒܚܙܝܐ ܝܘܚ ܩܕ ܡܪܢ، ܡܬܝ ܒܟܬܒܐ ܝܠܗ ܩܐ ܕܝܢ ܡܢ ܒܬܪ ܡܪܢ ܩܒܘܠܐ ܝܠܗ ܡܥܡܘܕܝܬܐ، ܐܬܝܐ ܝܠܗ ܩܕ ܫܪܐ ܒܟܪܘܙܘܬܗ، ܝܥܢܝ ܡܟܪܙܬܐ ܕܐܢܓܝܠܐ ܕܝܗ، ܡܟܪܙܬܐ ܕܡܫܚܕܬܐ ܕܝܗ، رسالة ܕܝܗ ܡܘܕܝ ܝܗܘܐ. ܡܢܕܝ ܩܕܡܝܐ ܕܫܪܘܝܐ ܝܠܗ ܒܐܡܪܐ ܝܠܗ ܬܘܒܘܢ ܣܒܒ ܩܘܪܒܢܐ ܡܠܟܘܬܐ ܕܫܡܝܐ. ܝܗܘܐ exactly، ܝܢ ܗܪ ܕܗܝ ܕܡܝܬܐ ܕܝܘܚܢܢ ܡܥܡܕܢܐ، ܐܝܡܢ ܐܬܐ ܠܗ ܩܕ ܡܟܪܙ ܗܘܐ ܩܐ ܕܝܢ، ܩܐ ܝܗܘܕܝ̈ܐ ܘܩܐ ܕܝܢ، ܐܘܦ ܗܘ ܗܪ ܐܗܐ ܗܡܙܡܢ ܐܡܝܪܗ ܬܘܒܘܢ ܣܒܒ ܩܪܒܘܢܐ ܝܠܗ ܡܠܟܘܬܐ ܕܫܡܝܐ. ܦܪܝܫܬܐ ܝܗܘܐ ܗܡܙܡܢ ܕܝܘܚܢܢ ܡܢ ܕܗܝ ܕܡܪܢ، ܣܒܒ ܝܘܚܢܢ ܡܗܕܘܝܐ ܝܗܘܐ ܐܘܪܚܐ ܩܐ ܝܫܘܥ ܡܫܝܚܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܒܐܬܝܐ ܝܠܗ ܒܐܡܪܐ ܝܠܗ ܬܘܒܘܢ ܣܒܒ ܩܘܪܒܢܐ ܡܠܟܘܬܐ ܕܫܡܝܐ، ܣܒܒ ܗܘ ܝܠܗ ܡܠܟܐ ܕܗܝ ܡܠܟܘܬܐ. ܘܗܘ ܝܠܗ ܒܐܬܝܐ ܝܠܗ ܩܕ ܝܗܒܠ ܠܗ ܐܗܐ رسالة ܩܐ ܕܝܢ، ܐܗܐ ܡܫܚܕܬܐ ܪܘܚܢܝܬܐ ܩܐ ܕܝܢ، ܩܕ ܡܡܛܝ ܠܢ ܠܐܢܝ ܚܝ̈ܐ ܐܒܕܝܢܝ̈ܐ. ܘܡܢ ܫܪܝܬܐ ܕܟܪܘܙܘܬܐ ܕܡܪܢ، ܗܠܒܬ ܡܢ ܒܬܪ ܡܥܡܘܕܝܬܐ ܘܨܘܡܐ ܕܝܗ، ܒܚܙܝܐ ܝܘܚ ܒܐܡܪܐ ܪܒܐ ܐܢܫ̈ܐ ܡܝܬܘܝܐ ܝܢܐ ܟܣܠܗ ܕܝܗܘܐ ܡܪ̈ܥܐ ܘܣܩܛ̈ܐ ܩܐ ܟܠܗ ܒܣܘܡܐ. ܝܫܘܥ ܡܫܝܚܐ ܕܝܠܗ ܛܒܐ ܘܒܣܝܡܐ، ܐܠܗܐ ܕܥܠ ܟܠ، تجسد ܥܒܕ ܠܗ، ܫܩܠ ܠܗ ܐܢܫܘܬܐ ܕܝܢ، ܐܬܐ ܠܗ ܚܕܪ ܠܗ ܓܘܢ، ܒܘܣܡ ܠܗ ܡܪܥܐ ܕܝܢ، ܘܩܡ ܝܗܒܠ ܠܢ ܐܢܝ ܚܝ̈ܐ ܪ̈ܘܚܢܝܐ ܕܐܠܝܗܝ ܒܣܦܪܐ ܝܘܚ. ܚܪܬܐ، ܓܘ ܩܦܠܐܘܢ ܝܢ ܦܣܘܩܐ ܕ5 ܕܡܬܝ، ܝܢ صحاح ܕ5 ܕܡܬܝ، ܒܚܙܝܐ ܝܘܚ ܩܕ ܫܪܘܝܐ ܝܠܗ ܡܬܝ ܩܕ ܟܬܒ ܩܐ ܕܝܢ ܒܣ ܕܟܪܘܙܘܬܐ ܕܡܪܢ ܕܥܒܝܕܐ ܠܗ ܥܠ ܛܘܪܐ. ܝܐܡܪܝ ܠܗ the Sermon on the Mountain، موعظة على الجبل. ܘܐܗܐ ܟܪܘܙܘܬܐ ܕܡܫܝܚܐ ܥܒܝܕܐ ܠܗ ܝܠܗ ܩܦܠܐܘܢ ܕ5، إصحاح ܕ5، ܘܕ6 ܘܕ7. ܐܢܝ ܬܠܬܐ ܩܦܠܐܘܢ̈ܐ، إصحاحات ܩܪܚ ܠܗܘܢ، ܐܝܢܐ ܪܒܐ ܐܢܢܩܝܐ ܩܐ ܕܝܢ ܟܠܢ ܐܝܟ ܡܫܝܚܝ̈ܐ. ܩܡܘܕܝ؟ ܣܒܒ ܐܢܝ ܝܢܐ دستور، ܝܢ ܗܘ ܣܬܓܪ ܩܪܚ ܠܗ، ܝܢ constitution ܕܚܝ̈ܐ ܪ̈ܘܚܢܝܐ ܩܕ ܡܫܝܚܐ ܫܘܬܐܣܐ ܠܗ ܩܐ ܕܝܢ، ܡܘܬܒܐ ܠܗ ܩܐ ܕܝܢ. ܐܝܢܐ ܐܢܢܩܝܬܐ ܝܠܗ ܩܕ ܩܕܡܝܬܐ ܓܫܩܚ ܡܘܕܝ ܝܠܗ ܒܟܬܒܐ ܡܬܝ ܩܐ ܕܝܢ. ܒܐܡܪܐ ܝܠܗ ܩܕ ܐܝܡܢ ܚܙܐ ܠܗ ܡܪܢ ܪܒܐ ܐܢܫ̈ܐ، ܣܩ ܠܗ ܠܛܘܪܐ، ܘܬܒ ܠܗ، ܘܩܘܪܒܢ ܠܗܘܢ ܟܣܠܗ ܬܠܡܝ̈ܕܐ، ܘܦܬܚ ܠܗ ܦܘܡܗ ܘܡܠܦ ܗܘܐ ܠܗܘܢ ܘܐܡܪ. ܡܘܕܝ ܝܠܗ ܡܥܢܝܐ ܕܡܬܝ ܐܝܡܢ ܒܐܡܪܐ ܝܠܗ ܩܕ ܡܪܢ ܣܩ ܠܗ ܠܛܘܪܐ؟ ܪܡܘܬܐ ܗܡܫܐ ܝܠܗ ܕܐܠܗܐ. ܪܡܘܬܐ ܗܡܫܐ ܟܐ ܗܡܙܡܐ ܒܣ ܕܡܢܕܝܢ̈ܐ ܕܝܢܐ ܥܠܝ̈ܐ. ܘܐܝܡܢ ܕܗܡܙܡ ܠܐܪܥܐ ܝܗܘܐ، ܒܚܕܪܐ ܝܗܘܐ ܓܘ ܐܢܫ̈ܐ، ܝܠܗ ܗܡܫܐ ܒܘܬ ܥܠܡܐ. ܐܝܡܢ ܕܡܫܝܚܐ ܣܩ ܠܗ ܬܒ ܠܗ ܪܫ ܛܘܪܐ، ܝܗܘܐ ܒܕܡܝܬܐ ܕܡܘܫܐ. ܣܒܒ ܡܘܫܐ، ܐܢ ܬܟܪܝܬܘܢ ܓܘ عهد القديم، ܐܢܝ ܡܢܘܟܘܢ ܕܝܢܐ ܩܪܝܐ، ܐܝܡܢ ܣܩ ܠܗ 40 ܝܘܡܢ̈ܐ ܠܛܘܪܐ، ܣܩ ܠܗ ܬܡܐ ܨܡ ܠܗ ܩܕ ܡܨܝ ܗܘܐ ܩܒܠ ܗܘܐ ܚܕ ܓܠܝܢܐ، ܩܒܠ ܗܘܐ ܚܕ ܡܢܕܝ ܕܡܢ ܐܠܗܐ ܒܬ ܦܐܫ ܗܘܐ ܝܗܒܐ ܩܐ ܕܝܗ. ܘܐܝܡܢ ܕܩܘܒܠ ܠܗ ܐܢܝ ܦܘܩܕܢ̈ܐ ܕܐܠܗܐ ܝܗܒܐ ܠܗ ܩܐ ܕܝܗ، ܠܐ ܝܗܘܐ ܩܕ ܗܪ ܚܕ ܪܫܐ ܐܠܗܐ ܒܝܗܒܐ ܝܗܘܐ ܩܐ ܕܝܗ، ܒܐܡܪܐ ܝܠܗ ܦܘܠܘܣ ܐܝܬ ܗܘܐ ܚܕ ܡܨܥܝܐ، ܐܝܬ ܗܘܐ ܚܕ ܢܘܢܓܝ، ܐܝܬ ܗܘܐ ܚܕ mediator، ܐܝܬ ܗܘܐ ܚܕ وسيط، ܕܝܗܘܐ ܡܠܐܟܐ، communicate ܥܒܕܐ ܗܘܐ ܒܝܠ ܐܠܗܐ ܘܡܠܐܟܐ ܘܡܘܫܐ. ܐܝܢܐ ܐܕܝܘܡ ܡܪܢ ܝܫܘܥ ܡܫܝܚܐ ܣܩ ܠܗ ܠܛܘܪܐ، ܠܐ ܩܕ ܩܒܠ ܓܠܝܢܐ، ܐܠܐ ܒܓܢܗ ܝܠܗ ܐܠܗܐ، ܐܢܝ ܗܡܙܡܢ̈ܐ ܕܝܗܒܐ ܠܗ ܩܐ ܡܘܫܐ ܗܕܝܐ ܒܦܘܡܐ ܕܓܢܗ ܒܬ ܝܗܒܠ ܠܗܘܢ ܩܐ ܡܘܫܐ، ܩܐ ܟܢܫܐ. ܣܩ ܠܗ ܠܛܘܪܐ ܘܬܒ ܠܗ. ܬܝܒܬܐ ܗܡܫܐ ܝܠܗ ܐܝܟ ܚܕ ܡܠܦܢܐ. ܪܒܝ ܟܐ ܝܬܒ ܩܕ ܝܗܒܠ نصيحة ܘܡܠܦܢܘܬܐ ܩܐ ܟܢܫܐ. ܩܘܪܒܢ ܟܣܠܗ ܬܠܡܝ̈ܕܐ ܘܦܬܚ ܠܗ ܦܘܡܗ. ܐܝܡܢ ܒܐܡܪܐ ܝܠܗ ܡܪܢ ܦܬܚ ܠܗ ܦܘܡܗ، ܗܢܘ ܕܝܢ ܐܠܗܐ ܒܓܢܗ ܫܘܪܐ ܠܗ ܗܡܙܘܡܐ ܥܡܢ. ܠܐ ܐܚܟܝ ܦܘܡܗ ܦܬܚ ܠܗ ܩܕ ܗܡܙܡ، ܐܠܐ ܐܘܦ ܠܒܗ ܦܬܚ ܠܗ ܩܕ ܝܗܒܠ ܩܐ ܕܝܢ ܡܢܕܝ ܕܝܠܗ ܛܫܝܐ ܓܘ ܟܝܢܐ ܐܠܗܝܐ. ܩܐ ܛܘܦܣܐ ܐܚܢܢ ܪܒܐ ܓܗ̈ܐ ܒܩܪܝܐ ܝܘܚ ܓܘ ܡܙܡܘܪܐ ܕܕܘܝܕ، ܒܐܡܪܐ ܝܠܗ: ܫܡܝܐ ܘܐܪܥܐ ܡܫܬܥܝܢ ܫܘܒܚܐ ܕܐܠܗܐ. ܝܥܢܝ ܫܡܝܐ ܘܐܪܥܐ ܘܟܠ ܡܢܕܝ ܕܝܘܚ ܒܚܙܝܐ ܘܕܠܐ ܦܐܫ ܚܙܝܐ، ܐܗܐ ܡܚܙܘܝܐ ܝܠܗ ܚܩܪܐ ܕܐܠܗܐ، ܡܚܙܘܝܐ ܝܠܗ ܡܢܝ ܝܠܗ خالق ܕܐܗܐ كون. ܐܝܢܐ ܐܚܢܢ ܠܐ ܝܘܚ ܒܝܕܥܝܐ ܡܢܝ ܝܠܗ ܐܗܐ خالق الكون. ܒܝܕܥܝܐ ܝܘܚ ܩܕ ܗܘ ܕܝܠܗ ܥܒܝܕܗ ܝܠܗ ܡܥܓܒܢܐ، ܐܝܢܐ ܠܐ ܝܘܚ ܒܝܕܥܝܐ. ܐܝܢܐ ܐܕܝܘܡ ܣܒܒ ܥܒܕ ܠܗ تجسد ܘܐܬܐ ܠܗ ܓܘܢ، ܚܕܪܗ ܓܘܢ، ܘܗܡܙܡ ܠܗ ܒܦܘܡܗ ܩܐ ܕܝܢ، ܗܕܝܐ ܒܝܕܥܝܐ ܝܘܚ ܓܘ ܠܒܗ ܙܐ ܡܘ ܐܝܬܢ. ܘܓܘ ܠܒܗ ܗܕܝܐ ܡܫܝܚܐ ܒܬ ܐܡܪ ܩܐ ܕܝܢ ܓܘ ܠܒܐ ܕܐܠܗܐ ܡܘ ܐܝܬܢ، ܓܘ ܬܚܡܢܝܬ̈ܐ ܕܐܠܗܐ ܡܘ ܐܝܬܢ. ܦܬܚ ܠܗ ܦܘܡܗ. ܐܢ ܩܪܝܬܘܢ ܓܘ عبرانيين، ܝܢ ܥܒܪ̈ܝܐ ܩܦܠܐܘܢ ܩܕܡܝܐ، ܒܐܡܪܐ ܝܠܗ: ܒܪܒܐ ܬܗܪ̈ܐ ܘܒܪܒܐ ܐܘܪ̈ܚܬܐ ܗܘܡܙܡ ܠܗ ܐܠܗܐ ܥܡ ܒܒܘ̈ܬܢ ܒܢܒܝ̈ܐ ܡܢ ܩܕܡܝܬܐ، ܘܒܕܐܢܝ ܝܘܡܢ̈ܐ ܐܚܪ̈ܝܐ ܗܘܡܙܡ ܠܗ ܥܡܢ ܒܒܪܘܢܗ. ܝܥܢܝ ܩܕܡܬܐ ܐܝܡܢ ܕܐܠܗܐ ܒܥܐ ܝܗܒܠ ܗܘܐ ܚܕ ܡܢܕܝ ܩܐ ܒܪܢܫܐ، ܢܝܚܐ ܢܝܚܐ ܟܐ ܫܪܝ ܗܘܐ، ܫܘܪܐ ܠܗ ܩܕܡܝܬܐ ܒܢܒܝ̈ܐ، أنبياء. ܐܝܢܐ ܒܐܡܪܐ ܒܝܘܡܢ̈ܐ ܐܚܪ̈ܝܐ ܓܢܗ ܐܬܐ ܠܗ. ܓܢܗ ܠܒܫ ܠܗ ܐܢܫܘܬܐ ܕܝܢ، ܘܐܬܐ ܠܗ ܐܝܟ ܕܐܡܝܪܝ ܗܕܝܐ ܩܕ ܦܬܚ ܦܘܡܗ ܘܗܡܙܡ ܘܡܕܥ ܡܘܕܝ ܐܝܬܢ ܙܐ ܓܘ ܠܒܗ. ܘܫܪܘܝܐ ܝܠܗ ܡܫܝܚܐ ܩܕ ܝܗܒܠ ܩܐ ܕܝܢ تطويبات، blessings، ܩܕ ܝܗܒܠ ܩܐ ܕܝܢ ܛܘܒ̈ܐ. ܚܙܝܡܘܢ ܡܫܝܚܐ ܐܝܡܢ ܐܬܐ ܠܗ، ܠܐ ܐܬܐ ܠܗ ܚܪܝܫܐ ܩܕ ܡܢܚܣ ܩܐ ܥܠܡܐ. ܐܦܢ ܒܝܕܥܝܐ ܝܘܚ ܥܠܡܐ ܝܗܘܐ ܟܠܗ ܓܘ ܚܛܝܬܐ. ܐܝܢܐ ܒܝܕܥܝܐ ܝܠܗ ܐܗܐ ܟܢܫܐ ܕܝܠܗ ܝܬܝܒܐ ܒܪܩܘܒܠܗ، ܘܐܚܢܢ ܝܘܚ ܕܝܘܚ ܝܬܝܒܐ ܐܕܝܘܡ ܒܪܩܘܒܠܗ، ܒܝܕܥܝܐ ܝܠܗ، ܒܫܡܥܝܐ ܝܠܗ، ܒܝܕܥܝܐ ܝܠܗ ܩܕ ܚܛܝܬܐ ܗܘܟܡ ܠܗ ܥܠܢ ܠܐ ܡܢ ܨܒܝܢܐ ܕܓܢܢ. ܦܝܫܠܢ ܡܘܚܠܛܐ. ܡܨܝ ܗܘܐ ܡܫܝܚܐ ܬܠܩ ܗܘܐ ܠܢ immediately. ܐܝܢܐ ܐܬܐ ܠܗ ܩܕ ܝܗܒܠ ܩܐ ܕܝܢ ܛܘܒ̈ܐ. طوبى، ܒܐܡܪܐ ܝܠܗ ܛܘܒܐ ܐܠܘܟܘܢ ܚܪܝܫܐ ܡܣܟܢ̈ܐ ܒܪܘܚܐ، ܣܒܒ ܕܝܘܟܘܢ ܝܠܗ ܡܠܟܘܬܐ ܕܐܠܗܐ. ܡܣܟܢ̈ܐ ܒܪܘܚܐ ܡܢܝ ܝܢܐ ܡܘܚܒ̈ܝ؟ ܐܢܝ ܕܝܢܐ ܨܗܝܐ ܗܡܫܐ ܩܐ ܐܠܗܐ. ܐܢܝ ܕܓܫܩܬܝܗܝ ܘܬܚܡܢܬܝܗܝ ܝܠܗ ܐܠܗܐ ܗܡܫܐ. ܐܢܝ ܝܢܐ ܡܣܟܢ̈ܐ ܣܒܒ ܗܡܫܐ ܝܢܐ ܓܘ اشتياق، ܓܘ ܚܘܒܐ ܠܓܒܐ ܕܐܠܗܐ. ܐܢܝ ܝܢܐ ܡܣܟܢ̈ܐ ܒܪܘܚܐ. ܗܢܐ ܘܕܝܢ ܟܠ ܬܚܡܢܬܝܗܝ ܝܠܗ ܡܪܝܐ ܐܠܗܐ ܘܠܐ ܐܗܐ ܥܠܡܐ. ܬܡܢܝܐ ܛܘܒ̈ܐ ܒܝܗܒܐ ܝܠܗ. ܗܘ ܩܕܡܝܐ ܛܘܒܐ ܠܡܣܟܢ̈ܐ ܒܪܘܚܐ، ܗܘ ܕܬܪܝ ܛܘܒܐ ܠܥܒܕܢ̈ܐ ܕܬܥܙܝ، ܐܢܝ ܒܬ ܦܝܫܝ ܗܘܘ ܠܒܐ. ܪܒܐ ܡܢܢ ܟܐ ܚܫܒܚ ܐܝܓܗ ܕܐܚܢܢ ܐܝܬܠܢ ܡܘܬܢ̈ܐ، ܡܫܝܚܐ ܩܐ ܒܘܬ ܕܝܢ ܝܠܗ ܒܐܡܪܐ، ܐܝܡܢ ܕܚܕ ܐܢܫܐ ܒܪܘܢܗ ܡܐܬ، ܝܢ ܚܬܗ ܡܝܬܐ، ܝܢ ܓܘܪܗ، ܝܢ ܒܒܐ، ܝܢ ܝܡܐ، ܟܐ ܚܫܒܚ ܩܕ ܡܫܝܚܐ ܒܘܬ ܕܐܢܝ ܝܠܗ ܗܡܙܘܡܐ. ܐܝܢܐ ܠܐ ܝܠܗ ܗܕܟ. ܛܘܒܐ ܠܥܒܕܢ̈ܐ ܕܬܥܙܝ، ܐܢܝ ܒܬ ܦܝܫܝ ܗܘܘ ܠܒܐ. ܗܢܐ ܘܕܝܢ ܒܥܝܐ ܐܡܪ ܡܫܝܚܐ ܩܐ ܕܝܢ، ܛܘܒܐ ܠܗܘ ܐܢܫܐ ܕܐܬܘ ܒܕܡܥ̈ܐ ܕܥܝܢ̈ܐ ܒܟܐ ܒܘܬ ܚܛܝܬ̈ܗ. ܗܘ ܕܥܒܕ ܬܥܙܝ ܒܘܬ ܚܛܝܬ̈ܗ. ܕܘܝܕ ܡܠܟܐ ܚܛܐ ܠܗ ܥܡ ܒܬܫܒܥ، ܒܕܡܥ̈ܐ ܕܥܝܢ̈ܐ ܒܐܡܪܐ ܟܠܗ ܫܘܝܬܝ ܡܣܝܐ ܠܝ ܒܕܡܥ̈ܐ ܕܥܝܢ̈ܝ، ܒܠܝܠܐ ܒܝܘܡܐ ܗܘܐ ܠܝ ܒܟܝܐ، ܩܕ ܡܪܝܐ ܐܠܗܐ ܦܚܠ ܗܘܐ ܠܝ. ܝܫܘܥ ܡܫܝܚܐ ܥܒܕ ܠܗ تعزية ܥܠ ܐܘܪܫܠܡ، ܒܟܐ ܠܗ ܥܠ ܐܘܪܫܠܡ، ܝܐ ܐܘܪܫܠܡ، ܐܘܪܫܠܡ، ܩܛܠܢܬܐ ܕܢܒܝ̈ܐ ܘܐܢܝ ܕܦܝܫ ܠܗܘܢ ܫܘܕܪ̈ܐ ܠܟܣܠܘܟ. ܐܢܝ ܦܝܫ ܠܗܘܢ ܥܒܕܐ ܗܘܐ تعزية، ܘܚܕ ܐܢܫܐ ܕܥܒܕ تعزية ܒܘܬ ܚܛܝܬ̈ܗ، ܟܠܐ ܩܡ ܡܪܝܐ ܐܠܗܐ ܒܕܡܥ̈ܐ ܕܥܝܢ̈ܐ، ܡܪܝܐ ܐܠܗܐ ܚܛܝܐ ܝܘܢ، ܡܪܚܡ ܥܠܝ، ܐܝܟ ܕܗܘ ܐܢܫܐ ܕܝܗܘܐ ܟܠܝܐ ܡܚܝܐ ܓܘ ܨܕܪܗ، ܡܪܝܐ ܐܠܗܐ ܪܚܡ ܥܠܝ ܚܛܝܐ ܝܘܢ، ܐܠܗܐ immediately ܨܠܘܬܐ ܕܝܗ ܒܬ ܩܒܠ ܠܗ. ܐܢܝ ܒܬ ܦܝܫܝ ܝܗܒܐ ܠܒܐ. ܗܢܐ ܘܕܐܢ ܚܛܝܬ̈ܐ ܒܬ ܦܝܫܝ ܫܩܝܠܐ، ܘܒܬ ܚܙܝ ܚܕܐ ܦܬܐ ܚܕܬܐ، ܘܒܬ ܦܝܫܝ ܒܘܪܟܐ ܒܕܗܘ ܛܘܒܐ ܩܕܡܝܐ، ܩܕ ܗܡܫܐ ܓܫܩܬܝܗܝ ܒܬ ܗܘܝܐ ܠܐܠܗܐ ܡܚܝܢܐ ܕܟܠ. ܛܘܒܐ ܠܡܟܝܟ̈ܐ، ܣܒܒ ܐܢܝ ܒܬ ܝܪܬܝ ܠܐܪܥܐ. ܡܫܝܚܐ ܒܓܢܗ ܐܡܝܪܗ، ܬܝܡܘܢ ܚܙܝܡܘܢ، ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪܬܐ، ܐܢܐ ܒܬ ܡܢܝܚܢ ܠܘܟܘܢ. ܛܥܘܢܘܢ ܢܝܪܝ ܥܠܘܟܘܢ، ܘܝܠܘܦܘܢ ܡܟܝܟܐ ܝܘܢ، وديع ܝܘܢ. ܡܠܘܦܐ ܝܠܗ ܡܟܝܟܘܬܐ، ܣܒܒ ܐܝܡܢ ܕܝܗܘܐ ܠܗ اشتياق ܕܝܢ ܒܐܠܗܐ، ܘܐܝܡܢ ܕܥܒܕܚ تعزية ܒܘܬ ܚܛܝܬ̈ܢ، ܐܠܗܐ ܒܬ ܝܗܒܠ ܠܢ ܐܘܦ ܡܟܝܟܘܬܐ ܩܕ ܚܕܪܚ ܓܘ ܕܐܗܐ ܥܠܡܐ. ܛܘܒܐ ܠܐܢܝ ܕܨܗܝ ܘܟܦܢܝ ܒܘܬ ܚܛܪ ܕܟܐܢܘܬܐ، ܣܒܒ ܐܢܝ ܒܬ ܣܒܥܝ. ܐܢܝ ܕܗܡܫܐ ܐܢܫ̈ܐ ܒܚܙܝܐ ܝܘܚ ܠܝܠܐ ܒܝܘܡܐ ܗܘܓܝܗܝ ܬܚܡܢܬܝܗܝ ܝܠܗ ܗܡܙܡܢ ܕܡܪܝܐ، ܘܓܫܩܝ ܒܬܪ ܒܪܐ ܕܐܠܗܐ، ܒܬܪ righteousness ܕܐܠܗܐ، ܒܬܪ ܟܐܢܘܬܐ، ܠܐ ܡܚܒܝ ܢܗܩܘܬܐ. ܛܝܠܘܬܐ ܠܐ ܡܚܒܝ ܠܗ، ܚܠܛܐ ܠܐ ܡܚܒܝ ܠܗ. ܐܝܢܐ ܡܦܫܡܢܬܐ ܝܠܗ ܐܕܝܘܡ ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ ܓܘܗ، ܚܕ ܐܢܫܐ ܕܝܠܗ ܚܠܛܐ ܡܚܝܐ ܝܘܚ ܟܦܐ، ܘܚܕ ܐܢܫܐ ܕܝܠܗ ܕܘܙ ܒܠܝܡܐ ܝܘܚ. ܘܝ، ܐܡܝܪܗ ܐܫܥܝܐ، ܩܐ ܕܐܢܝ ܕܐܡܪܝ ܩܐ ܒܗܪܐ ܚܫܟܐ ܘܩܐ ܚܫܟܐ ܒܗܪܐ. ܘܝ ܠܐܢܝ ܕܐܡܪܝ ܩܐ ܚܠܝܐ ܡܪܝܪܐ ܘܡܪܝܪܐ ܚܠܝܐ. ܐܗܐ ܝܠܗ ܒܪܐ ܕܐܠܗܐ. ܘܡܫܝܚܐ ܒܘܬ ܚܛܪ ܕܐܗܐ righteousness، ܒܘܬ ܚܛܪ ܕܐܗܐ ܟܐܢܘܬܐ، ܕܐܗܐ عدالة، ܐܘܦ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ ܩܕ ܟܐܢܘܬܐ ܕܐܠܗܐ ܦܝܫܐ ܗܘܐ ܡܫܘܪܪܬܐ ܩܐ ܓܢܣܐ ܕܒܪܢܫܐ. ܛܘܒܐ ܠܡܪܚܡܢ̈ܐ ܕܥܠܝܗܝ ܒܬ ܗܘܝ ܪ̈ܚܡܐ. ܗܘܝܡܘܢ ܡܪܚܡܢ̈ܐ ܕܐܟܝ ܕܒܒܘܟܘܢ ܡܪܚܡܢܐ ܝܠܗ. ܗܝܟ ܥܕܢܐ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ ܠܐ ܡܨܐ ܕܗܘܐ ܡܪܚܡܢܐ. ܟܡܐ ܡܢܢ ܐܝܬܢ ܐܕܝܘܡ ܪ̈ܚܡܐ ܟܐ ܡܚܙܝ ܕܗܘ ܕܝܠܗ ܝܬܝܒܐ ܠܕܦܢܗ؟ ܟܡܐ ܡܢܢ ܐܕܝܘܡ ܚܙܚ ܚܕ ܐܢܫܐ ܕܝܠܗ ܣܢܝܩܐ ܡܢ ܓܘܢ، ܝܐܡܪܚ ܩܐ ܕܝܗ ܟܡܐ ܣܢܝܩܐ ܝܘܬ؟ 500 ܟܪܘܢܐ، 1000 ܟܪܘܢܐ، ܫܩܘܠ، ܐܝܟ ܐܚܘܢܐ ܙܥܘܪܐ ܩܐ ܕܝܘܟ. ܐܢ ܠܝܬ ܠܘܟ ܙܐ ܫܩܘܠ. ܟܡܐ ܡܢܢ ܟܐ ܥܒܕܚ ܪ̈ܚܡܐ؟ ܒܨܘܪܐ ܝܠܗ ܓܘܢ ܒܪܢܫܐ ܩܕ ܐܕܝܘܡ ܟܐ ܥܒܕ ܪ̈ܚܡܐ. ܟܡܐ ܪ̈ܚܡܐ ܥܒܕܐ ܝܠܗ ܐܡܪܝܟܐ ܡܢ عراق ܘܡܢ سوريا؟ ܟܡܐ ܪ̈ܚܡܐ ܥܒܕܐ ܝܠܗ ܐܡܪܝܟܐ ܡܢ ܕܘܢܝܐ ܟܠܗ؟ ܟܡܐ ܪ̈ܚܡܐ ܐܢܓܠܣܢܝ̈ܐ ܘܣܘܝܕܝ̈ܐ ܕܟܐ ܚܝܚ ܓܘܝܗܝ ܟܐ ܡܚܙܝ ܪܒܐ ܚܘܒܐ ܘܒܣܝܡܘܬܐ، ܐܝܢܐ ܒܚܙܝܬܘܢ ܒܐܠܦ̈ܐ ܛܢ̈ܐ، أطنان، ܡܢ ܟܟܐ، ܡܢ ܙܝܢܐ، ܡܢ سلاح، ܗܪ ܣܘܝܕܝ ܟܐ ܫܕܪܐ ܠܗ ܩܐ عراق ܘܕܘܟܢ̈ܐ ܐܚܪ̈ܢܐ ܒܘܬ ܚܛܪ ܕbusiness ܕܝܗܝ. ܐܝܟܐ ܝܢܐ ܪ̈ܚܡܐ ܩܕ ܐܠܗܐ ܗܡܙܘܡܐ ܝܠܗ ܒܘܬ ܕܝܗܝ؟ ܛܘܒܐ ܠܐܢܝ ܕܝܢܐ ܕܟܝ̈ܐ ܒܠܒܐ، ܐܢܝ ܒܬ ܚܙܝ ܠܐܠܗܐ. ܒܐܡܪܐ ܝܠܗ ܩܐ ܕܝܢ ܟܬܒܐ ܕܥܒܪ̈ܝܐ، ܒܪܢܫܐ ܗܝܟ ܥܕܢܐ ܠܐ ܡܨܐ ܫܦܪ ܠܐܠܗܐ. تملق ܟܣ ܐܠܗܐ ܠܝܬܢ. ܒܐܡܪܐ ܝܠܗ ܦܘܠܘܣ ܩܐ ܕܝܢ، ܗܘܝܡܘܢ ܗܫܝܪ، ܛܪܐ ܐܠܗܐ ܠܐ ܦܐܫ ܥܘܕܝܐ. ܗܘ ܡܢܕܝ ܕܙܪܥܬ ܠܗ ܒܬ ܚܨܕܬ ܠܗ. ܐܚܢܢ ܪܒܐ ܓܗ̈ܐ ܚܫܒܚ، ܒܠܟܐ ܐܢ ܥܒܕ ܠܝ ܚܕ ܐܪܘܢܐ ܙܥܘܪܐ، ܘܐܢܐ ܝܘܢ ܡܠܝܐ ܡܢ ܚܛܝܬ̈ܐ، ܡܘܝܐ ܠܝ ܚܕ ܠܚܡܐ ܡܘܬܒ ܠܝ ܩܡ ܬܪܥܐ ܕܥܘܡܪܐ، ܝܗܒܠ ܠܝ ܩܐ ܐܢܫ̈ܐ، ܐܠܗܐ ܚܛܝܬ̈ܝ ܒܬ ܦܚܠ ܠܗܘܢ. ܒܐܡܪܐ ܝܠܗ ܐܠܗܐ ܠܐ ܦܐܫ ܥܘܕܝܐ. ܒܥܝܐ ܠܢ ܐܠܗܐ ܡܘ ܒܥܐ ܡܢܢ؟ ܕܟܝܘܬܐ ܓܘ ܠܒܐ. ܘܗܡܫܐ ܟܕ ܗܡܙܡ ܡܫܝܚܐ ܒܘܬ ܠܒܐ ܠܐ ܝܠܗ، ܣܒܒ ܠܒܐ ܝܠܗ ܚܕ عضو ܕܕܡܐ pump ܟܐ ܥܒܕ. ܐܠܐ ܓܘ ܥܘܡܩܐ ܕܠܒܐ ܐܝܬܢ ܝܢܐ ܬܚܡܢܝܬ̈ܐ ܕܒܪܢܫܐ، ܚܘܫܒܐ ܕܒܪܢܫܐ، ܢܝܬܐ ܕܒܪܢܫܐ ܡܢ ܓܘ ܠܒܐ ܟܐ ܦܠܛܐ. ܝܠܗ ܚܕ language، ܚܕ لغة ܟܐ ܡܦܠܚܐ ܗܘܐ ܓܘ ܡܕܢܚܐ. ܕܟܝ̈ܐ ܒܠܒܐ، ܨܦܝܐ ܓܘ ܠܒܐ. ܨܦܝܐ ܓܘ ܠܒܐ، ܐܝܡܢ ܕܐܝܬܠܘܟ ܛܘܒܐ ܩܕܡܝܐ، ܐܠܗܐ ܒܘܪܟܘܟ ܝܠܗ ܒܝܗ، ܘܬܥܙܝ ܥܒܝܕܐ ܒܘܬ ܚܛܝܬ̈ܘܟ، ܘܝܘܬ ܡܟܝܟܐ، ܡܪܚܡܢܐ، ܗܝ ܥܕܢܐ ܐܘܦ ܕܟܝܘܬܐ ܓܘ ܠܒܐ ܒܬ ܡܫܟܚܬ ܠܗ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܛܘܒܐ ܟܠ ܚܕ ܡܢܘܟܘܢ ܕܝܕܥ ܐܝܬܢ ܬܪܝ ܓܢܬ̈ܐ ܟܝܪ̈ܐ ܝܢܐ. ܠܐ ܐܡܪܐ ܓܘ ܡܠܬ ܐܬܘܪܝܬܐ ܐܚܟܝ، ܓܘ ܟܠܗ. ܛܘܒܐ ܠܥܒܕܢ̈ܐ ܕܫܠܡܐ. ܐܝܢܐ ܡܢܝ ܡܢܢ ܟܐ ܪܚܛ ܒܬܪ ܫܠܡܐ ܐܕܝܘܡ؟ ܕܘܝܕ ܡܠܟܐ ܐܡܝܪܗ ܩܐ ܕܝܢ، ܚܙܝ ܫܠܡܐ ܘܪܚܛ ܒܬܪܗ، ܪܚܛ ܒܬܪ ܫܠܡܐ. ܐܝܢܐ ܐܕܝܘܡ ܐܚܢܢ ܐܡܝܠ ܐܡܝܠ ܪܚܩܐ ܝܘܚ ܡܢ ܫܠܡܐ، ܘܒܚܙܝܐ ܝܘܚ ܓܘ ܕܘܢܝܐ ܕܒܚܝܐ ܝܘܚ ܓܘܗ، ܣܒܒ ܒܪܢܫܐ ܪܚܩܐ ܝܠܗ ܡܢ ܐܠܗܐ، ܐܘܦ ܡܢ ܫܠܡܐ ܐܘܦ ܡܢ ܚܕܘܬܐ، ܐܘܦ ܡܢ ܚܘܒܐ ܕܒܝܠ ܐܚܘܢܘ̈ܬܐ ܘܚܬܘ̈ܬܐ ܟܐ ܪܚܩ ܒܪܢܫܐ. ܛܘܒܐ ܠܐܢܝ ܕܦܝܫ ܠܗܘܢ ܟܡܪ̈ܐ ܒܘܬ ܚܛܪ ܕܟܐܢܘܬܐ، ܣܒܒ ܕܝܗܝ ܝܠܗ ܡܠܟܘܬܐ ܕܐܠܗܐ. ܘܚܪܬܐ ܡܫܝܚܐ ܒܬ ܐܬܐ، ܛܘܒܐ ܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ ܘܟܐ ܐܡܪܝ ܠܘܟܘܢ، ܐܡܪܝ ܠܘܟܘܢ ܟܠ ܗܡܙܡܢ ܒܝܫܬܐ ܒܘܬ ܕܝܝ ܒܕܐܗܐ ܓܠܘܬܐ، ܚܕܝܡܘܢ ܘܦܨܘܚܘܢ، ܣܒܒ ܗܕܟܐ ܟܘܡܪܗܘܢ ܢܒܝ̈ܐ ܡܢ ܩܕܡ ܡܢܘܟܘܢ. ܐܢ ܓܫܩܝܬܘܢ ܡܘܚܒ̈ܝ ܐܢܐ ܬܡܢܝܐ ܛܘܒ̈ܐ، ܚܕ ܡܢܕܝ ܐܢܢܩܝܬܐ ܝܠܗ ܩܕ ܝܕܥܚ، ܐܝܬܢ ܪܒܐ ܢܒܝ̈ܐ ܐܬܝܐ ܝܢܐ ܐܡܝܪܐ ܝܢܐ ܗܡܙܡܢ، ܐܝܢܐ ܪܒܐ ܓܗ̈ܐ ܠܐ ܝܢܐ ܛܒܩܐ. ܐܝܢܐ ܡܫܝܚܐ ܟܠ ܡܢܕܝ ܕܐܡܝܪܗ ܝܠܗ ܥܒܝܕܗ ܝܠܗ. ܐܢ ܗܡܙܘܡܐ ܝܠܗ ܒܣ ܕܫܠܡܐ، ܗܘ ܒܟܬܒܐ ܝܠܗ ܐܫܥܝܐ ܩܐ ܕܝܢ ܝܠܗ ܫܠܝܛܐ ܕܫܠܡܐ. ܣܘܙܓܪܗ ܐܠܗܐ ܥܡ ܒܪܝܬܐ. ܐܢ ܗܡܙܘܡܐ ܝܠܗ ܒܘܬ ܡܪܚܡܢܐ، ܝܠܗ ܡܪܚܡܢܐ. ܐܢ ܝܠܗ ܕܟܝܐ ܒܠܒܐ، ܝܠܗ ܩܕܝܫܐ، ܠܐ ܐܚܟܝ ܕܟܝܐ ܒܠܒܐ. ܐܝܟ ܕܐܡܝܪܗ ܓܘ ܝܘܚܢܢ 8:46، ܡܢܝ ܡܢܘܟܘܢ ܡܨܐ ܡܬܒ ܠܟܐ ܐܠܝ ܩܕ ܐܢܐ ܚܛܝܐ ܝܘܢ؟ ܣܒܒ ܡܫܝܚܐ ܝܗܘܐ ܩܕܝܫܐ. ܐܝܢܐ ܛܘܒܐ ܐܠܘܟܘܢ، ܐܠܢ، ܟܠܢ. ܛܘܒܐ ܐܠܘܟ ܕܝܘܬ ܝܬܝܒܐ ܠܐܟܐ ܘܐܢܬ ܕܝܘܬ ܝܬܝܒܬܐ ܠܐܟܐ. ܐܝܡܢ ܕܫܡܥܬ ܐܢܫ̈ܐ ܗܡܙܘܡܐ ܝܢܐ ܒܣܘܟ، ܒܠܝܡܘܟ ܝܢܐ، ܦܠܘܛܐ ܝܢܐ ܫܡܘܟ ܪܒܐ ܚܪܒܐ ܐܢܫܐ، ܝܢ ܚܪܒܐ ܒܟܬܐ. ܛܘܒܐ ܐܠܢ، ܐܡܪܐ ܝܠܗ ܡܫܝܚܐ، ܐܝܡܢ ܕܫܡܥܬ ܠܗܘܢ ܐܢܐ ܡܢܕܝܢ̈ܐ ܘܚܕܬ ܓܘ ܠܒܘܟ، ܠܐ ܠܝܛܬ، ܠܐ ܫܩܠܬ ܬܘܠܐ. ܫܒܘܩ ܠܗ ܕܝܘܢܘܟ ܩܐ ܐܠܗܐ، ܚܕܝ ܘܦܨܘܚ، ܣܒܒ ܡܙܝܘܕܐ ܝܢܐ ܐܢܐ ܐܢܫ̈ܐ ܕܫܡܢܘܟ، ܡܙܝܘܕܐ ܝܢܐ ܩܐ ܕܝܘܟ ܒܢܝܢܐ ܚܕܬܐ ܓܘ ܡܠܟܘܬܐ ܕܫܡܝܐ. ܬܟܘܪܘܢ ܝܫܘܥ ܡܫܝܚܐ ܕܗܘܐ ܠܗ ܛܘܦܣܐ ܩܐ ܕܝܢ، ܕܝܗܘܐ ܥܠ ܩܝܣܐ ܕܙܩܝܦܐ ܐܝܡܢ ܕܒܒܟܝܐ ܝܗܘܐ، ܡܘܕܝ ܐܡܝܪܗ ܐܝܡܢ ܕܒܙܡܪܐ ܝܗܘܐ ܓܘ ܐܝܕܗ؟ ܐܡܝܪܗ ܒܒܝ ܦܚܠ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܠܐ ܐܡܝܪܗ ܠܐ ܗܘܝܬܘܢ ܒܣܝܡ̈ܐ، ܐܠܗܐ ܕܐܢ ܠܘܟܘܢ. بالعكس، ܒܪܘܟܐ ܝܗܘܐ. ܒܪܟܘܢ، ܫܡܥܡܘܢ ܐܢܐ ܗܡܙܡܢ̈ܐ ܕܡܪܢ، ܐܡܪܘ ܠܗ ܩܐ ܕܝܢ ܐܕܝܘܡ، ܒܪܟܘܢ، ܐܘܦ ܒܦܘܠܘܣ ܫܠܝܚܐ، ܡܫܝܚܐ ܐܗܐ ܫܘܠܐ ܩܡ ܥܒܕ. ܝܠܗ ܗܘ عبرة ܩܐ ܕܝܢ، ܗܘ ܛܘܦܣܐ ܫܦܝܪܐ ܩܐ ܕܝܢ، ܕܗܝܟ ܚܕ ܒܪܝܬܐ ܠܐ ܡܨܝܐ ܬܢܝܐ ܩܕ ܡܫܝܚܐ ܡܠܦܢܘܬܐ ܕܝܗ ܝܢ ܟܪܘܙܘܬܐ ܕܝܗ ܝܗܘܐ ܚܠܛܐ. ܚܣ ܠܝ ܩܡ ܒܝܬܐ ܕܐܠܗܐ. ܐܠܐ ܟܠ ܡܢܕܝ ܕܥܒܕ ܠܗ ܩܐ ܕܝܢ ܝܗܘܐ ܩܕܝܫܐ. ܚܕ ܡܢ ܗܡܙܡܬܝ ܩܐ ܬܢܢ، ܩܕ ܡܫܝܚܐ ܒܐܡܪܐ ܝܠܗ، ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܘܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܒܗܪܐ ܒܗܪܘܟܘܢ ܩܡ ܐܢܫ̈ܐ ܕܚܙܝ ܦܘܠܚܢܘܟܘܢ ܫܦܝܪ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܡܘܕܝ ܒܥܝ ܠܢ ܡܫܝܚܐ؟ ܚܕ ܡܢ ܗܡܙܡܬܝ، ܡܘ ܒܥܝ ܠܢ ܡܫܝܚܐ ܡܢ ܕܐܢܐ ܚܛܘܝ̈ܬܐ ܩܡ ܝܗܒܠ ܠܗܘܢ ܩܐ ܕܝܢ؟ ܡܘܕܝ ܡܠܘܦܐ ܝܠܗ؟ ܚܕ ܐܢܫܐ ܐܕܝܐ ܒܠܟܐ ܕܝܬܘܢ ܝܬܝܒܐ ܠܐܟܐ ܒܐܡܪܝܬܘܢ، ܕܘܠܗ ܐܦܣܩܘܦܐ ܗܡܙܡ ܠܢ 10 دقيقة. Okay. ܒܠܟܐ ܚܕܟܡܐ ܡܢܢ ܫܡܝܥܐ ܠܢ، ܫܒܝܩܐ ܠܢ ܓܘ ܠܒܢ، ܚܕܟܡܐ ܡܢܢ ܐܚܟܝ ܬܚܡܘܢܚ ܐܝܡܢ ܩܪܒܚ ܩܘܪܒܢܐ، ܒܥܝܚ ܦܠܛܚ، ܚܕܟܡܐ ܡܢܢ ܒܥܝ ܐܙܠܚ ܠܒܝܬܐ ܘܫܪܟܐ ܕܡܢܕܝܢ̈ܐ. ܐܝܢܐ ܡܫܝܚܐ ܡܘ ܒܥܐ ܡܢܢ ܡܘܚܒ̈ܝ؟ ܡܠܘܦܢ ܝܠܗ دستور ܕܚܝ̈ܐ ܡܫܝܚܝ̈ܐ ܐܗܐ ܝܠܗ. ܩܕ ܗܘܬ ܡܟܝܟܐ، ܥܒܕܢܐ ܕܫܠܡܐ، ܡܪܚܡܢܐ، وديع. ܘܐܢܐ ܬܩܘܝܒ̈ܬܐ ܝܗܒܠ ܠܗ ܩܐ ܕܝܢ، ܐܢܐ ܬܡܡ ܠܗܘܢ، ܒܬ ܗܘܬ ܚܕ ܒܗܪܐ ܩܐ ܥܠܡܐ. ܣܒܒ ܡܘܕܝ ܝܠܗ؟ ܐܚܢܢ ܠܐ ܝܗܘܐ ܐܚܟܝ ܩܕ ܐܕܝܘܡ ܫܡܥ ܠܘܟܘܢ ܦܘܠܘܣ ܫܠܝܚܐ ܡܘ ܐܡܝܪܗ ܩܐ ܕܝܢ، ܐܡܝܪܗ ܦܝܫܠܗ ܝܗܒܬܐ ܩܐ ܕܝܘܟܘܢ، ܠܐ ܐܚܟܝ ܗܡܘܢܐ ܗܡܢܝܬܘܢ ܒܫܡܐ ܕܡܫܝܚܐ، ܐܠܐ ܒܘܬ ܚܛܪ ܕܝܗ ܩܒܠܝܬܘܢ ܚܫܐ. ܦܛܪܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܗܘܝܬܘܢ ܗܡܫܐ ܗܙܪ ܩܕ ܓܘܒܝܬܘܢ ܐܝܡܢ ܐܢܫ̈ܐ ܒܩܪܝ ܠܘܟܘܢ ܒܘܬ رجاء، ܒܘܬ ܕܗܘ hope، ܒܘܬ ܕܗܘ أمل ܕܐܝܬܢ ܓܘܘܟܘܢ. ܡܘܕܝ ܝܠܗ ܗܝܡܢܘܬܐ ܕܝܢ؟ ܩܡܘ ܗܘܝܐ ܡܫܝܚܝ̈ܐ؟ ܡܘܕܝ ܝܠܗ ܘܓܒܘܬܐ ܕܝܢ ܐܝܟ ܡܫܝܚܝ̈ܐ؟ ܕܗܘܚ ܒܗܪܐ ܩܐ ܥܠܡܐ، ܩܕ ܡܨܚ ܡܡܛܝܚ ܠܗ ܐܘܢܓܠܝܘܢ، إنجيل ܕܡܫܝܚܐ ܩܐ ܥܠܡܐ ܟܠܗ، ܩܐ ܣܘܝܕܝܐ، ܩܐ ܦܢܠܢܕܝܐ، ܩܐ ܡܘܫܠܡܢܐ، ܕܝܠܗ ܕܦܢܘܟ ܝܬܝܒܐ ܓܘ ܐܬܡܒܝܠ ܘطيارة ܘܕܘܟܢ̈ܐ ܐܚܪ̈ܢܐ. ܐܗܐ ܝܠܗ رسالة ܕܝܢ، ܕܗܘܚ ܒܗܪܐ ܩܐ ܥܠܡܐ. ܘܒܗܪܐ ܒܪܢܫܐ ܗܝܟ ܥܕܢܐ ܠܐ ܡܨܐ ܕܗܘܐ ܐܢ ܠܐ ܝܠܗ ܐܣܝܪܐ، ܐܝܟ ܕܐܡܝܪܝ، ܒܐܘܢܓܠܝܘܢ، ܒܗܡܙܡܢ̈ܐ ܕܡܪܢ ܝܫܘܥ ܡܫܝܚܐ ܝܗܒܠ ܩܐ ܕܝܢ. ܩܪܢ ܩܐ ܕܝܘܟܘܢ ܨܠܘܬܐ ܚܣܝܐ، ܛܠܒܚ ܐܠܗܐ ܐܚܬܘܢ، ܡܪܝܐ ܦܚܠ ܠܗܘܢ ܓܢܗ̈ܐ ܕܟܠܢ، ܡܫܚ ܠܢ ܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ.